ଇଟା କେଁ ଧନ୍ଦା କଲା ଏଡ଼େ ବୁଆ? ବୈଶାଖ ମାସର ଜେଠ ଖରା ପରା ଦେଇ ଦଉଛେ ହୋ ମୋର୍ ମା ରନ୍ ସେ। ଦେଖନୁ, ଧାନ୍ ମାନେ ଶୁଖି ଗଲାନା ଯେ। ଫେଟ୍ ଫେଟ୍ ଗର ଫେଟ୍ ହାଁ ଫାଡ଼ି ଦେଲାନା ହୋ ମୋର୍ ମା ରନ୍ ସେ। ପେନ୍ ମାରବାର୍ ନି, କିଛୁ ନି, ମରୁଡ଼ି ହେଇଗଲାନା ମୋର୍ ମା ରନ୍ ସେ। ଭଗବାନ, କେଁ ରେ କଲିଯୁଗ୍ ଇଟା ବୁଆ ଖରା। ଦଦା, ଦଦା। ହଁ ଭାଇ। ତୁଇ କାର୍ ସନେ ଗୁଟେ ଲୋକ୍ ଟୁପୁର୍ ଫୁସୁର୍ କଥା ହଉଛୁ? କେଁ କରବୁ ତାରେ ଭାଇ, ପେନ୍ ମାରବାର୍ ନି, ଦେଖଲୁ ତ ଗର ଫେଟ୍ ମାନେ କେନ୍ତା ହାଫ୍ ମାରି ଦେଲାନା ଯେ, ତୁଇ ବି ତ ଦେଖୁଛୁ। ଦଦା, ପେନ୍ ମାରବାର୍ ନି କେଁ କାରଣ, ଇଟା କେନ୍ତା କରି ଧାନ୍ ପାଚବା ହୋ? କେଁ ସେ ଭାଇ, ପେନ୍ ମାରବାର୍ ନି କି ଧାନ୍ ପାଚବାର୍ ନି ଗା, କେନ୍ତା କର୍ମା ଗା ଭାଇ ଇ ବର୍ଷ ଆମେ? କେନ୍ତା ସୁବିଧା ଗୁଟେ କରବାର୍ ପଡ଼ବା। ଇନ୍ଦ୍ରକେ କଲ୍ କର୍ମା କେଁ ଭାଇ? ତୁଇ ତାର୍ କେବେ ନୁନ୍ ତୁଇ ତାର୍ ନମ୍ବର ଜାନଲୁ ନା କି ଇନ୍ଦ୍ର ନାଁ ଧରଛୁ ଯେ? ହେଟ୍ ବେଡ଼ା, ଆଗଲି ଲୋକ୍ ପୁରାଣ ଶାସ୍ତ୍ର ନେ ସବୁ ଜାନୁଥିଲେ, ଏବ ଲୋକ୍ ୟୁଟ୍ୟୁବ୍ ନେ ଜାନୁଛନ୍, ୟୁଟ୍ୟୁବ୍, ଗୁଗୁଲ୍ ନେ ସବୁ ଜାନି ପାରୁଛନ୍, ଭକୁଆ। ତୁଇ ଜାନସୁ ନା ଦେଲେ ବଲ? ହଁ, ସର୍ଚ୍ଚ କର୍ମା ଭାଇ, ଆରେ ଫୋନ୍ କର୍ମା, କଥା ହେମା ଇନ୍ଦ୍ର ସନେ। ହଁ, କର୍ମା, କର୍ମା। ମୋବାଇଲ କିନଲୁ ସେ ରଖିଛୁ ଗା ଦଦା? ହେ ଦେହିରେ ମଡ଼ି ଦେଇଛେଁ ରେ ଭାଇ, ଯା। ମୋବାଇଲକେ ମଡ଼ି ଦେଇଛେଁ। ଆନ୍, ସର୍ଚ୍ଚ କର୍ମା ଭାଇ। www.ସ୍ୱର୍ଗରୱାଟରମାଲିକ.com। ଥ ବେ ବେଡ଼ା, କଲ୍ କରଛେଁ ମୁଇଁ, ତୁଇ। ପଚରା, ପଚରା, ପଚରା ଜଲଦି। ରିଙ୍ଗ ହଉଛେ ରେ, ରହ, ଭକୁଆ। ରିଙ୍ଗ ହଉଛେ, ରହ। ଉଠାଲା ରେ, ବୁଆ। ପଚରା କା ପେନ୍ ମାରବା କାଜି। ତୁଇ ପର ବୁଆ। ସ୍ୱର୍ଗପୁର? କିଏ କହୁଥିଲ ବୁଆ? ମୁଇଁ ସ୍ୱର୍ଗର ଇନ୍ଦ୍ର କହୁଥିଲି। ହଏ, ହଏ। ହଁ, ହଁ, ଆରେ ନର, କିମ୍ ପାଇ ହଉଛୁ ତରବର, ଭଲ ଗଛ ଅଛି ଯେ ମୋ ପାଦ ତଲେ ଜୁହାର କର। ହଁ, ଜୁହାର, ଜୁହାର ପ୍ରଭୁ, ଜୁହାର, ଜୁହାର। ଉଠ ରେ ଭକୁଆ, ମୋବାଇଲ ନେ ଜୁହାର କରଛେ ରେ କେଲା, ତୁ କେତି ନି ସେ। ହଁ ପ୍ରଭୁ, ପେନ୍ ପୁନା ମାରବା କି ନି ମାରେ ନା? ତ ପେନ୍ ଯୋଉ ଥିଲା, ସେ ଗୁଆ ବାଟେ ତ ଲିକେଜ୍ ହେଇଗଲା, ସବୁ ପେନ୍ ଗଲି ଗଲା। ନି ମାରେ ନା, ପୁରୁକେ ଆଗଲି ତ, ତମେ ଯେନ୍ତା ମୁତି ମୁତା କରି, ହଗି ହଗା କରି ଯେନ୍ତା ଆଡଜଷ୍ଟ କର ନା ହୋ, କ୍ୟା କରବ ତା ନା, ମୋର୍ ଲୁଙ୍ଗି ଲୁଙ୍ଗା ଖୁଲି ଯାଉଛେ ନା, ମୋର୍ ଲୁଙ୍ଗି ଚଗଲା ବେନେ ମନ୍ତ୍ରୀ ଝାଡ଼ା ଲାଗିଛେ ବୋଲଛେ, ମୋର୍ ବେନେ ପାଇଖାନା ବନ୍ଦ ହେଇଗଲା। ମୁତି ମୁତା କରି କରମୁ ନା ଖେଁ ଭାଇ, ଡୋଲି କି ଚାଷ କରମୁ ନା। ମୁତମୁ କେଁ? ମୁତି ମୁତା କରି କରମୁ ନା ଖେଁ। ବର୍ଷ ଲକଡାଉନ କରିଦେଲା ସରକାର, ତମେ ପେନ୍ ନି ଛାଣବାର୍, ଇଟା କେନ୍ତା କରମୁ ବୁଆ, ମରି ଯିମୁ ନା ରେ ଭାଇ, ଇଟା ଆମେ। ଏ, କେଁ ହେଲା ବୋଲଛେ, କେଁ ହେଲା? ପେନ୍ ନି ଛାଣୁ ନା। କଳାହାଣ୍ଡି, ଗୋଟେ କଳାହାଣ୍ଡି ନିଶା ଛତିଶଗଡ଼ ସବୁ ମାନେ ପେନ୍ ନି ମାରବା ନା, ମାନେ ଇ ତ ଆମର ବ୍ରହ୍ମା ଲକଡାଉନ କରିଦେଇଛନ୍, ସଟଡାଉନ କରିଦେଇଛନ୍, କିଛି ହେବାର୍ ନି, ଏଡ଼େ ବନ୍ଦ କରିଦେଲେ, ହେନେ ବନ୍ଦ କରିଦେଲେ ନା। କୁଣା ଭୁରି ଭୁରା ଗୋଟେ ବି ଥିବ ହୋ ବୁଆ। କିନେ ଥିବା ବିଗା? ଏ ବେଡ଼ା, ତୁଇ ନି ସେ ବେଡ଼ା, ମୋବାଇଲ ନେ କହୁଛେଁ। ମୋବାଇଲ ନେ। କୁଣା ଭୁରି ଭୁରା ଗୋଟେ ବି ଥିବା ହୋ। ପ୍ରଭୁ, ଇ ବର୍ଷ ଯେନ୍ତା କରି ବି ଆଡଜଷ୍ଟ କର ନା ପ୍ରଭୁ। ଏଟା କେଁ ହେଲା ବୋଲେ? ବାଃ, ମାରନ୍ ସେ ଥୁତମି ଆବାକେ ବିନି ବାବୁ ଫୋନ୍ କରଛନ୍ ଯେ। ହେବାର୍ ନି ନା, ତୋର ଲାଇନ୍‌ର ଅସୁବିଧା ଅଛି କି ନି ନା? ପ୍ରଭୁ, ପେନ୍ ମାରୁଛି, କିନ୍ ଲାଗି ଛିଡ଼ି ଯାଉଛି, କିନ୍ ଲାଗି ପୋଡ଼ି ଯାଉଛି, ଆରି ଲାଇନ୍ ବି ଆବାର୍ ନି ନା। ଓଇ ବଡି ଲୋଡ ଛିଡ଼ି ଗଲା ଲାଇନ୍‌ଟା। ଚୁନୁ ମଟର ବି ଗୋଟେ ଆଡଜଷ୍ଟ କର ହୋ। ହେ। ହଁ, ହଁ ପ୍ରଭୁ, ଠିକ୍ ଅଛି ଏନ୍ତାଲେ। କାଟ। କେ ମେସେଜ ଗୋଟେ କର ଦେଖସି କେଁ କରଛି ଯେ। ତାପରେ ତମର ଗୋଟେ ପେନ୍ ବି ଛାଣମୁ ହୋ। ପ୍ରଭୁ, ହଁ। ପେନ୍ ଛାଣମେ? ହଁ, ରଖ। ଏଟା ଟୁନୁ ହର୍ତି ମୋଟର ଅଛି କେଁ ଗା? ଟୁନୁ ହର୍ତି, ଟୁନୁ ହର୍ତି ନିସି ରେ ବଡ଼ା, ଟୁନୁ। ନମସ୍କାର ଦର୍ଶକ ବନ୍ଧୁ, ଆମର ଭିଡିଓ ଭଲ୍ ଲାଗଲା, ଲାଇକ୍, ସବସ୍କ୍ରାଇବ, କମେଣ୍ଟ, ସେୟାର କରବ।